အာရက္ခ ပြည်သူပြည်သားတို့အားလုံး သာလီစွပါ။ ကျွန်တော်တို့ Arakan Princess Media ကနေ ပြန်လည်ကြိုဆိုလိုက်ပါတယ်။ ဒီကနေ့ ခရစ်နှစ် 2025 ခုနှစ် စက်တင်ဘာလ 26 ရက် သောကြာနေ့ ညစာဖက်သား သတင်းတွေကို စတင်ထုတ်လွှင့်တင်ဆက်ပေးလောက်ဖို့ ဖြစ်ပါတယ်။ ဟုတ်ပါတယ်၊ ဒီကနေ့ ညစာဖက် သတင်းတွေကိုလည်း ကျွန်တော် စံသင်းထွန်းနဲ့အတူ အကျွန် စံသင်းနုတို့က ပြောပြပေးလောက်ဖို့ ဖြစ်ပါတယ်။ ဟုတ်ပါတယ် မစံသင်းနု၊ ဒီကနေ့ နားထောင်ကြရဖို့ ပြည်တွင်းသတင်းတွေကတော့ အာရက္ခပြည် မြို့နယ်နှစ်ခုက မွတ်စလင် အိမ်ထောင်စု 789 စုအတွက် စားနပ်ရိက္ခာအပါအဝင် အကူအညီတွေကို HDCO ထောက်ပံ့ပေးခဲ့ပါတယ်။ သရက်တပင် လေကြောင်းတိုက်ခိုက်ခံရမှုအတွင်း ထိခိုက်ဒဏ်ရာရခဲ့သူတို့ကို KYTA ဆေးကုသစရိတ် ထောက်ပံ့ပေးပါတယ်။ အာရက္ခ ဘင်္ဂလားဒေ့ရှ်နယ်စပ်မှာ ကုန်တင်သင်္ဘောတစ်စီးကို ဘင်္ဂလားရေတပ် နေဗီက ပိတ်ခဲ့တဲ့ သတင်းတွေ ဖြစ်ပါတယ်။ မစံသင်းနုဘက်က ပြည်ပသတင်းတွေကိုလည်း တစ်ခါလောက် ပြောပြပေးပါဗျာ။ ဟုတ်ပါတယ် ကိုစံသင်းထွန်း၊ အကျွန်မတို့ ရဟန်းနေ သတင်းတွေကတော့ စစ်ကောင်စီတပ်၏ အတွင်းရေး ရွေးကောက်ပွဲမှာ ပါဝင်ကူညီဖို့ ပါတီနဲ့ လူပုဂ္ဂိုလ်တွေကို ပြတ်ပြတ်သားသား အရေးယူလောက်ဖို့လို့ ရှမ်းညီနောင် ထုတ်ပြန်လိုက်ပါတယ်။ ပြင်သစ်သမ္မတဟောင်း ဆာကိုဇီ လက်စားမှုနဲ့ ထောင်ဒဏ် 5 နှစ် ချမှတ်ခံရဆိုတဲ့ သတင်းတွေ ဖြစ်ခဲ့ပါတယ်။ ဟုတ်ပါတယ် မစံသင်းနု၊ ပထမဦးဆုံးတစ်ပုဒ်အနေနဲ့ အာရက္ခပြည် မြို့နယ်နှစ်ခုက မွတ်စလင် အိမ်ထောင်စု 789 စုအတွက် စားနပ်ရိက္ခာအပါအဝင် အကူအညီတွေကို HDCO ထောက်ပံ့ပေးခဲ့တဲ့ သတင်းပါ။ အာရက္ခပြည် မောင်တောနဲ့ ဘူးသီးတောင်မြို့နယ်ဟိ ရပ်ရွာ 10 ရွာက မွတ်စလင် အိမ်ထောင်စု 789 စုအတွက် စားနပ်ရိက္ခာနဲ့ တခြားလိုအပ်တဲ့ အကူအညီတွေကို ထောက်ပံ့ပေးခဲ့ကြောင်း လူသားချင်းစာနာထောက်ထားရေးနဲ့ ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HDCO က စက်တင်ဘာ 25 ရက်နေ့မှာ ထုတ်ပြန်ပါတယ်။ ထုတ်ပြန်ချက်အတွင်း 2025 ခုနှစ် ဇူလိုင်လမှ ဩဂုတ်လအထိ မောင်တောနဲ့ ဘူးသီးတောင်မြို့နယ်များဟိ ရပ်ကွက်နဲ့ ရွာ 10 ရွာမှ အကူအညီလိုအပ်လျက်ရှိသည့် မွတ်စလင် အိမ်ထောင်စု 789 စု၊ လူဦးရေ 5004 ဦးအတွက် စားနပ်ရိက္ခာ၊ အမိုးအကာနဲ့ တခြားလိုအပ်တဲ့ အကူအညီတွေကို HDCO မြို့နယ်ရုံး တာဝန်ရှိသူရုံးက အလှူရှင်တိ၊ မိတ်ဖက်ဒေသခံ အဖွဲ့အစည်းတို့နဲ့ ပူးပေါင်းလို့ ကူညီထောက်ပံ့ပေးခဲ့တယ်လို့ ဖော်ပြထားစွပါ။ ယင်းရပ်ရွာ 10 ရွာက ပြည်သူတိအတွက် ဆန် 429 အိတ်၊ တာပေါ်လင် 248 ချပ်၊ ငွေသား 68 သိန်းနဲ့ 8000 ကျပ်၊ ကိုယ်ဝန်ဆောင်အားဆေး 209 ကတ်နဲ့ မျိုးစပါး 20 အိတ်တို့ကို ထောက်ပံ့ပေးခဲ့စွာ ဖြစ်ပါတယ်။ ယင်းအပြင် အာရက္ခပြည်အတွင်း လူသားချင်းစာနာထောက်ထားမှု အကူအညီတိ ရရှိမှုနည်းပါးတဲ့ မြို့နယ်တိနဲ့ အရေးပေါ် အကူအညီ အထောက်အပံ့တိ မရဘဲ အခက်အခဲ ကျရောက်နေ၍ နေရပ်စွန့်ခွာ ပြည်သူတိအပါအဝင် ဒေသခံပြည်သူတို့ဘက်သို့ အကူအညီတိ ရောက်ရှိရေးအတွက် HDCO က တစိုက်မတ်မတ် ဆောင်ရွက်နေတယ်လို့ ဆိုပါတယ်။ ယင်းပြီးကေ HDCO အနေနဲ့ လိုအပ်ချက်များမာပြီး အကူအညီအထောက်အပံ့ ရရှိမှုနည်းပါးတဲ့ မြို့နယ်တိ၊ အကူအညီမရရှိသေးတဲ့ စစ်ဘေးရှောင်ပြည်သူတိအပါအဝင် ဒေသခံပြည်သူတို့ကို အရေးပေါ်အကူအညီတိ ပေးအပ်နိုင်ရေးအတွက် ဆက်လက်ဆောင်ရွက်လောက်ဖို့လို့လည်း ထုတ်ပြန်ချက်မှာ ဖော်ပြထားပါတယ်။ အရတစ်ပုဒ်အနေနဲ့ သရက်တပင် လေကြောင်းတိုက်ခိုက်ခံရမှုအတွင်း ထိခိုက်ဒဏ်ရာရခဲ့သူတို့ကို KTYA က ဆေးကုသစရိတ် ထောက်ပံ့ပေးတဲ့ သတင်းပါ။ ပြီးခဲ့တဲ့ စက်တင်ဘာ 12 ရက်နေ့ ကျောက်တော်မြို့နယ် သရက်တပင်ကို အကြမ်းဖက်စစ်ကောင်စီက လေကြောင်းကနေ ဗုံးကြဲတိုက်ခိုက်မှုကြောင့် ထိခိုက်ဒဏ်ရာရရှိလာသူတိကို ကျောက်တော်လူငယ်အစည်းအရုံး KTYA က ဆေးကုသစရိတ်တိ ထောက်ပံ့ပေးခဲ့တယ်လို့ စက်တင်ဘာ 26 ရက်နေ့မှာ ထုတ်ပြန်ပါတယ်။ ထုတ်ပြန်ချက်မှာ ကရို ကျောက်တော်လူငယ်များအစည်းအရုံး KTYA ရေ 12 ရက် 9 လပိုင်း 2025 ရက်နေ့မှာ သရက်တပင်ရွာက အပြစ်မဲ့ အရပ်သားပြည်သူတို့အပေါ် လေကြောင်းဖြင့် တိုက်ခိုက်ခံခဲ့ရတဲ့ ဖြစ်စဉ်ကြောင့် ထိခိုက်ဒဏ်ရာရရှိခဲ့သူတို့ကို ဆေးကုသစရိတ် ထောက်ပံ့စွာတို့ကို စတင်ပြုလုပ်နေရာ ဖြစ်ပါတယ်လို့ ဖော်ပြထားစွပါ။ ပထမအသုတ်အနေနဲ့ ထိခိုက်ဒဏ်ရာရရှိခဲ့သူ 14 ယောက်ကို ဆေးကုသစရိတ်အဖြစ် တစ်ယောက်ကို 3 သိန်းကျပ်စီ ထောက်ပံ့ခဲ့တယ်လို့ ဆိုပါတယ်။ မိတ်ဖက်ပြည်သူတိ ပူးပေါင်းထည့်ဝင်ထားတဲ့ အလှူငွေတိကြောင့် ကရို KTYA အနေနဲ့ အဆိုပါ ထိခိုက်ဒဏ်ရာရရှိခဲ့သူတို့အတွက် အိမ်ဂူပိုင် ဆေးကုသစရိတ်တိ ထောက်ပံ့ပေးနေစွာ ဖြစ်တယ်လို့လည်း ဖော်ပြထားစွပါ။ ယင်းအပြင် ထိခိုက်ဒဏ်ရာရရှိခဲ့သူတို့၏ စိတ်ပိုင်းဆိုင်ရာ လုံခြုံမှုနဲ့ ဒေသတွင်း လုံခြုံရေး စည်းမျဉ်းတိကို ထည့်သွင်းစဉ်းစားရန်အနေနဲ့ KTYA က ဆေးကုသစရိတ် ထောက်ပံ့ခဲ့တဲ့ မှတ်တမ်းတိ မဖော်ပြနိုင်စွာ မရှိရန်အပေါ် မိတ်ဖက်ပြည်သူတို့အနေနဲ့ နားလည်ပေးခဲ့ဖို့ မေတ္တာရပ်ခံထားပါသည်။ စက်တင်ဘာ 12 ရက်နေ့ မွန်းတည့် 1 နာရီ 5 မိနစ်ခန့်က အကြမ်းဖက်စစ်ကောင်စီစွာ ကျောက်တော်မြို့နယ် သရက်တပင်ရွာဟိ ပညာပန်းခင်းနဲ့ အမှန်သိုက် ကိုပိုင်အထက်တန်းကျောင်းသို့ ဂျက်နဲ့ ဗုံးနှစ်လုံး ပစ်ချခဲ့လို့ ကျောင်းသူကျောင်းသား 20 ယောက် သေဆုံးခဲ့ပြီးကေ 21 ယောက် ပြင်းထန်ဒဏ်ရာရရှိလာရပြီး စာသင်ကျောင်းဆောင်အပါအဝင် နေအိမ်အဆောက်အဦး ခုနှစ်ဆောင်မှာလည်း အားလုံးနီးပါး ထိခိုက်ပျက်စီးလာခဲ့ရပါတယ်။ စစ်ကောင်စီ ယင်းပိုင် အပြစ်မဲ့ပြည်သူတို့အပေါ် အခက်အခဲတိကြားက ပညာသင်ယူနေတဲ့ ကျောင်းသားကျောင်းသူ ရှေ့တို့အပေါ် ဦးတည်ပစ်ခတ်မှုစွာ တရားလက်လွတ်ဆန်တဲ့ မိုက်ဆာတို့၏ လုပ်ရပ်ဖြစ်သည့်အတွက် ကျောက်တော်လူငယ်အစည်းအရုံး KTYA က ပြင်းပြင်းထန်ထန် ကန့်ကွက်ရှုတ်ချကြောင်းလည်း ထုတ်ပြန်ပြောဆိုထားပါတယ်။ နောက်ဆုံးတစ်ပုဒ်အနေနဲ့ အာရက္ခ ဘင်္ဂလားနယ်စပ်မှာ ကုန်တင်ဘုတ်တစ်စီးကို ဘင်္ဂလားရေတပ် နေဗီက ပိတ်ခတ်လိုက်တဲ့ သတင်းပါ။ အာရက္ခ ဘင်္ဂလားဒေ့ရှ်နယ်စပ်မှာ စက်တင်ဘာ 25 ရက်နေ့ ညစာပိုင်းက ကုန်ပစ္စည်းတိ တင်ဆောင်လာရေ ဘုတ်တစ်စီးကို ဘင်္ဂလားဒေ့ရှ် ရေတပ်နေဗီတစ်စီးက ပစ်ခတ်ခကြောင်း သတင်းရရှိပါရေ။ အုန်းကျွန်းအနားမှာ အာရက္ခပြည်ဖက်သို့ ကုန်ပစ္စည်းတိ တင်ဆောင်လာရေ ဘုတ်တစ်စီးကို ဘင်္ဂလားဒေ့ရှ် ရေတပ်နေဗီတစ်စီးက လိုက်လံပစ်ခတ်ခစွာ ဖြစ်တေလို့ သိရပါရေ။ ပစ်ခတ်ခံရရေ ကုန်တင်ဘုတ်ရေ ပင်လယ်ပြင်မှာ နစ်မြုပ်လားခြင်း ဟိမရှိ မသိရသင့်ပဲ ကုန်တင်ဘုတ်မှာ ပါလာရေ လူတိစွာလည်း အဆက်အသွယ် ပြတ်တောက်နေတုန်းပါ။ အာရက္ခပြည်ဖက်ကို ကုန်ပစ္စည်းတိ တင်ပို့ကေ ပြင်းပြင်းထန်ထန် အရေးယူဆောင်ရွက်လာဖို့ ဖြစ်ကြောင်း အာရက္ခပြည် ဘင်္ဂလားဒေ့ရှ်နယ်စပ်ဟိ ဘင်္ဂလားဒေ့ရှ်ဖက်ခြမ်း ကျေးရွာတိက အုပ်ချုပ်ရေးမှူးတိကို ညွှန်ကြားထားရေလို့ ဆိုပါရေ။ မကြာသင့်ခင်ကစလို့ ဘင်္ဂလားဒေ့ရှ်ကနေ အာရက္ခပြည်ကို ကုန်ပစ္စည်းတိ တင်ပို့ရေ လူတိကို ပြင်းပြင်းထန်ထန် အရေးယူဖို့လို့ ဘင်္ဂလားဒေ့ရှ် နယ်ခြားစောင့်တပ် BGB က နယ်စပ်က ရွာတိမှာ ညွှန်ကြားခပါရေ။ ကုန်ခါရေ စက်တင်ဘာ 21 ရက်နေ့ နေခင်း 11 နာရီအချိန်လောက်မှာ ဘင်္ဂလားဒေ့ရှ်နိုင်ငံ တန်းဆိပ်မြို့နယ် ရခိုင်ချောက်ဒေသဟိ မော်တော်ကြီး BGB စခန်းက BGB ဘုတ်ကြီး အေဘန်ရေ မော်တော်ကြီး မျတ်ဝရွာအပါအဝင် ရွာပေါင်း 12 ရွာက အုပ်ချုပ်ရေးမှူးတိကို ခေါ်ယူပနာ အစည်းအဝေးတစ်ခု ပြုလုပ်ခရေလို့ ဆိုပါရေ။ ယင်းအစည်းအဝေးမှာ အာရက္ခပြည်သို့ ကုန်ပစ္စည်း ရောင်းဝယ်လာရေ လူတိကို တွေ့ကေ လူကိုဖမ်း ပစ္စည်းတိကို သိမ်းဖို့ ဖိအားပေး ပြောကြားခရေလို့ ဆိုပါရေ။ ယင်းဖိအားပေး ညွှန်ကြားမှုတိနှင့်အတူ ဘင်္ဂလားဒေ့ရှ် နယ်ခြားစောင့်တပ် BGB ရေ ဒေခု စက်တင်ဘာလအတွင်း အာရက္ခပြည်ကို အခြေခံစားသောက်ကုန်နှင့် ကုန်ပစ္စည်းတိ တင်ပို့ရေ လူတိကို တောက်လျှောက် ဖမ်းဆီးမှုတိ ပြုလုပ်ခပါရေ။ ကုန်ခါရေ စက်တင်ဘာ 21 ရက်နေ့က အာရက္ခ ဘင်္ဂလားဒေ့ရှ်နယ်စပ် နယ်မြေဝမှာ အာရက္ခပြည်ကို တင်ပို့ဖို့ ဓာတ်မြေဩဇာတိနှင့် ဘိလပ်မြေအိတ်တိ တင်ဆောင်လာရေ မွတ်စလင်ကုန်သည် သုံးယောက်ကို ဘင်္ဂလားဒေ့ရှ် နယ်ခြားစောင့်တပ် BGB က ကုန်ပစ္စည်းတိနှင့်အတူ ဖမ်းဆီးခပါရေ။ အလားတူ ကုန်ခါရေ စက်တင်ဘာ 20 ရက်နေ့ကလည်း အာရက္ခ ဘင်္ဂလားဒေ့ရှ်နယ်စပ် စိန့်မာတင်ကျွန်းအနားမှာ အခြေခံစားသောက်ကုန်ပစ္စည်းတိ တင်ဆောင်လာရေ မွတ်စလင်ကုန်သည် 10 ယောက်ကို ဘင်္ဂလားဒေ့ရှ် နယ်ခြားစောင့်တပ်က ဖမ်းဆီးခသင့်စွာ ဖြစ်ပါရေ။ ဟုတ်ပါရေ ကိုစံသိန်းထွန်း အကြောင်း မတူရာဟိန်းနေ သတင်းတိအထဲက အရင်ဦးဆုံးတစ်ပုဒ်ကို ပြောပြဖို့ဆိုကေ စစ်ကောင်စီတပ်၏ အတွင်းအရောင် ရွေးကောက်ပွဲမှာ ပါဝင်ကူညီဖို့ ပါတီနှင့် လူပုဂ္ဂိုလ်တိကို ပြတ်ပြတ်သားသား အရေးယူလောက်ဖို့လို့ ရှမ်းညီနောင် ထုတ်ပြန်လိုက်ပါရေ။ စစ်ကောင်စီတပ်၏ အတွင်းအရောင် ရွေးကောက်ပွဲမှာ ပါဝင်ကူညီဆောင်ရွက်ပေးဖို့ နိုင်ငံရေးပါတီတိနှင့် လူပုဂ္ဂိုလ်တိကို ပြတ်ပြတ်သားသား အရေးယူဆောင်ရွက်လောက်ဖို့ ဖြစ်ကြောင်း ရှမ်းညီနောင် CB က စက်တင်ဘာလ 25 ရက်နေ့မှာ ထုတ်ပြန်လိုက်ပါရေ။ ခေတ်အဆက်ဆက် စစ်အာဏာရှင်စနစ်ကြောင့် အဖိနှိပ်ခံ ပြည်သူလူထုတို့၏ ဘဝဆင်းရဲဒုက္ခကို မငဲဘဲ အကြမ်းဖက်စစ်ကော်မရှင်၏ အတွင်းအရောင် ရွေးကောက်ပွဲမှာ ပါဝင်ယှဉ်ပြိုင်ဖို့ နိုင်ငံရေးပါတီတိ၊ လွှတ်တော်ကိုယ်စားလှယ်တိနှင့် ရွေးကောက်ပွဲ ဖြစ်မြောက်ဖို့အတွက် ဆောင်ရွက်ပေးနေကတ်တေ ဇာသူကိုမဆို ရှမ်းညီနောင်အနေနဲ့ ပြတ်ပြတ်သားသား အရေးယူလောက်ဖို့ ဖြစ်တေလို့ ထုတ်ပြန်ချက်မှာ ပါရှိပါရေ။ အကြမ်းဖက်စစ်ကောင်စီစွာ အတွင်းအရောင် ရွေးကောက်ပွဲကို လာဖို့ ဒီဇင်ဘာလ 28 ရက်နေ့မှာ စတင်ဖို့ ကြေညာထားကေလည်း ရှမ်းညီနောင်၏ ထိန်းချုပ်နယ်မြေတိမှာ ရွေးကောက်ပွဲ ပြုလုပ်ရေးကို တားမြစ်လိုက်စွာ ဖြစ်ပါရေ။ စစ်ကောင်စီ၏ ပြည်သူလူထု သဘောဆန္ဒမပါဘဲ ပြုလုပ်ဖို့ အတွင်းအရောင် ရွေးကောက်ပွဲစွာ ဒီမိုကရေစီစနစ်ကို ဆန့်ကျင်ပြီးကေ ပြည်သူလူထု၏ အချုပ်အခြာအာဏာကို အတင်းအဓမ္မ ရယူဖို့ ကြိုးပမ်းစွာ ဖြစ်တေလို့ ဆိုပါရေ။ အကြမ်းဖက်စစ်ကောင်စီတပ်စွာ ရွေးကောက်ပွဲလုပ်ဖို့လို့ ကြိုးပမ်းနေကေလည်း နိုင်ငံရေးအကျဉ်းသားတိကို ဆက်လက်ဖမ်းဆီးထားစွာ အရပ်သားပြည်သူတိကို ပစ်မှတ်ထား တိုက်ခိုက်နေစွာ စစ်အုပ်ချုပ်ရေးပုံစံ ဥပဒေတိ ချမှတ်နေစွာနှင့် ပြည်သူကိုယ်စားပြု နိုင်ငံရေးပါတီတိ မပါဝင်စွာတိကြောင့် ယင်းရွေးကောက်ပွဲစွာ လွတ်လပ်မှုနှင့် တရားမျှတမှု မရှိရေ ရွေးကောက်ပွဲသာ ဖြစ်တေလို့ ဆိုပါရေ။ ယင်းအပြင် တရားမဝင် ရွေးကောက်ပွဲ၏ ရလဒ်တိမှာလည်း ဒီမိုကရေစီနည်းကျ ရွေးကောက်တင်မြှောက်ထားရေ အစိုးရ ဖြစ်မလာရေအပြင် ပဋိပက္ခတိ ပိုလို့ ကြီးထွားစေပြီးကေ နိုင်ငံရေးအရ ထွက်ပေါက်ရနေရေအနေနဲ့ စစ်အာဏာရှင်စနစ် သက်ဆုံးရေစေရေးအတွက် ကြိုးပမ်းမှုသာ ဖြစ်တေလို့ ဆိုပါရေ။ ရှမ်းညီနောင်အနေနဲ့ စစ်ကောင်စီ ကျင်းပဖို့ ကြိုးစားနေရေ ရွေးကောက်ပွဲကို မြန်မာပြည် မိတ်ဖက်တော်လှန်ရေး အဖွဲ့အစည်းတိနှင့် ပူးပေါင်းလက်တွဲပနာ ဆန့်ကျင်လောက်ဖို့ ဖြစ်ကြောင်းလည်း ထုတ်ပြန်လိုက်ပါရေ။ အရာတစ်ပုဒ်ကတော့ခါ ပြင်သစ်သမ္မတဟောင်း ဆာကိုဇီ လာဘ်စားမှုနှင့် ထောင်ဒဏ် 5 နှစ် ချမှတ်ခံရပါရေ။ ပြင်သစ်နိုင်ငံမှာ သမ္မတဟောင်း နီကိုလက် ဆာကိုဇီ လာဘ်စားမှုနှင့် ထောင်ဒဏ် 5 နှစ် ချမှတ်ခံရရေလို့ ဒီနေ့ထုတ် BBC သတင်းဌာနက အတည်ပြုပါရေ။ သူစွာ 2007 ရွေးကောက်ပွဲ မဲဆွယ်စည်းရုံးရေးကာလကပင် လစ်ဗျားအာဏာရှင် တာဖီဘက်က ယူရို သန်းနဲ့ချီပြီးကေ တရားမဝင် ရန်ပုံငွေ ယူခကြောင်း ပြစ်မှုထင်ရှားလို့ သူ့ကို ပြင်သစ်တရားရုံးက ထောင်ဒဏ် 5 နှစ် ချမှတ်လိုက်စွာ ဖြစ်ပါရေ။ သမ္မတဟောင်းအနေနဲ့ တရားရုံး၏ ဆုံးဖြတ်ချက်စွာ ပြင်းထန်လွန်းကြောင်း ဝေဖန်ထားပြီးကေ အယူခံဝင်ဖို့ ဆန္ဒရှိကြောင်းလည်း ပြောဆိုထားပါရေ။ အသက် 70 အရွယ် ဆာကိုဇီ 2007 ခုနှစ်ကနေ 2012 ခုနှစ်အထိ ပြင်သစ်သမ္မတအဖြစ် တာဝန်ထမ်းဆောင်ခဲ့ရေ လူတစ်ယောက်ဖြစ်ကြောင်းလည်း သိရှိရပါသည်။ ကောင်းပါပြီ မစင်သီးနောင်၊ ယခုတစ်ခါ ကျွန်တော်တို့ အားကစားသတင်းတိဘက်ကို ကြည့်ခဲ့ပါမယ်။ ပထမဦးဆုံးတစ်ပုဒ်အနေနဲ့ ဂျွိုင်မက်ဂင် 3 ဂိုးနဲ့ ယူရိုပါလိဂ်ပြိုင်ပွဲမှာ ဗီလာ အနိုင်ရလာရေ သတင်းပါ။ ဒီနေ့ မွန်းတည့်ဘက်က အိမ်ကွင်းမှာ လက်ခံကစားခဲ့ရေ ယူရိုပါလိဂ် အဖွင့်ပွဲမှာ ကွင်းလယ်ကစားသမား ဂျွိုင်မက်ဂင် 3 ဂိုးနဲ့ အိမ်ရှင် အက်စတန်ဗီလာအသင်းက ဘိုလိုကနာအသင်းကို 1 ဂိုး ဂိုးမရှိနဲ့ အနိုင်ရလာရေလို့ ရိုက်တာ အားကစားသတင်းမှာ ဖော်ပြပါသည်။ ယင်းပွဲစဉ်မှာ ဗီလာအတွက် တစ်လုံးတည်းသော အနိုင်ဂိုးကို ပွဲချိန် 13 မိနစ်မှာ စကော့တလန် ကွင်းလယ်ကစားသမား ဂျွိုင်မက်ဂင် 3 ဂိုးနဲ့ ယူရိုပါလိဂ် အဖွင့်ပွဲကို အနိုင်ရရှိခဲ့စွာပါ။ ဒေရာသီ ပရီးမီးယားလိဂ်မှာ နိုင်ပွဲမရဘဲ ရလဒ် ဆိုးတိနဲ့ ကြုံတွေ့နေရရေ ဗီလာစွာ ယူရိုပါလိဂ် အဖွင့်ပွဲကို အနိုင်ရရှိအောင် စွမ်းဆောင်ထားနိုင်စွာ ဖြစ်ပါသည်။ အက်စတန်ဗီလာအနေနဲ့ လာဖို့ စက်တင်ဘာ 28 ရက်နေ့ ပရီးမီးယားလိဂ် ပွဲစဉ် 6 အဖြစ် ဖူးဟမ်ကို အိမ်ကွင်းမှာ လက်ခံကစားရဖို့ ရှိမနာ အောက်တိုဘာ 3 ရက်နေ့မှာတော့ ယူရိုပါလိဂ် ပွဲစဉ် 2 အဖြစ် ဖီယောင်နုအသင်းနဲ့ အဝေးကွင်းမှာ လာရောက်ကစားရဖို့ ရှိကြောင်း သိရှိရပါသည်။ ဆက်လက်ပြီးကေ လာလီဂါ ပွဲစဉ် 6 မှာ ဗန်ကာ ဂိုးပြတ် နိုင်လိုက်ပါသည်။ စက်တင်ဘာလ 25 ရက်နေ့ညက အဝေးကွင်းမှာ လာရောက်ကစားခဲ့ရေ လာလီဂါ ပွဲစဉ် 6 မှာ ဘာစီလိုနာအသင်းက အိမ်ရှင် အိုဗီယက်ဒိုအသင်းကို တဂိုး 3 ဂိုးနဲ့ အနိုင်ရရှိလိုက်ရေလို့ ရိုက်တာသတင်းမှာ ဖော်ပြပါသည်။ ယင်းပွဲစဉ်မှာ အိမ်ရှင် အိုဗီယက်ဒိုဘက်က ပွဲချိန် 33 မိနစ်မှာ ကွင်းလယ်ကစားသမား အယ်ဘာတိုရီနာက 3 ဂိုးနဲ့ ဦးဆောင်သွင်းထားနိုင်ခဲ့ကေလည်း ဘာစီလိုနာအတွက် ပြင်ဆင်ဂိုးနဲ့ အနိုင်ဂိုးတိကိုတော့ ပွဲချိန် 56 မိနစ်မှာ ဂါစီယာက 1 ဂိုး၊ ပွဲချိန် 70 မိနစ်မှာ လီဝမ်ဒိုစကီက 1 ဂိုးနဲ့ ပွဲချိန် 88 မိနစ်မှာ ရိုနယ်အာရာဂျိုက 1 ဂိုး သွင်းယူပေးခဲ့ပြီးနောက် ဂိုးပြတ် အနိုင်ရရှိခဲ့စွာ ဖြစ်ပါသည်။ အိုဗီယက်ဒိုနဲ့ ကစားခဲ့ရေပွဲက ခက်ခဲပါရေ။ သူတို့က ဘောလုံးကစားပုံ ကောင်းပနာ ပထမပိုင်းမှာ အသာရခဲ့ပါရေ။ ဒုတိယပိုင်းမှာတော့ ကျွန်တော်တို့ ပိုယောင်အောင် ကစားရခဲ့ပနာ 3 ဂိုး သွင်းယူခဲ့ပါရေလို့ လီဝမ်ဒိုစကီက ပွဲအပြီးမှာ ပြောကြားခဲ့ပါရေ။ ယင်းနိုင်ပွဲကြောင့် ဘာစီလိုနာအသင်းအနေနဲ့ လာလီဂါ ပွဲစဉ် 6 ပွဲစလုံးကို ရှုံးပွဲမရှိအောင် ကစားနိုင်ခဲ့ပနာ ထိပ်ဆုံးက ရီးယယ်အသင်းထက် ရမှတ် 2 မှတ် ကွာခြားနေပြီးကေ လာဖို့ စက်တင်ဘာလ 28 ရက်နေ့မှာ လာလီဂါ ပွဲစဉ် 7 အဖြစ် ရီးယယ်ဆိုစီဒက်အသင်းကို အိမ်ကွင်းမှာ လက်ခံကစားရဖို့ ရှိနေကြောင်းလည်း သိရှိရပါသည်။ ဟုတ်ပါရေ မစင်သီးနောင်၊ နောက်ဆုံးတစ်ပုဒ်အနေနဲ့ အာဆင်နယ် အကယ်ဒမီကစားသမားဟောင်း ဘီလီဗီဂါ ဦးနှောက်ဒဏ်ရာကြောင့် သေဆုံးလာရေ သတင်းပါ။ အာဆင်နယ်အသင်း၏ အကယ်ဒမီကစားသမားဟောင်း ဘီလီဗီဂါ ဦးနှောက်ဒဏ်ရာကြောင့် အသက် 21 နှစ်မှာ သေဆုံးလာရေလို့ ဒီကနေ့ The New York Times သတင်းမှာ ဖော်ပြပါရေ။ အာဆင်နယ် အကယ်ဒမီကစားသမားဟောင်းတစ်ယောက်ဖြစ်ရေ ဘီလီဗီဂါစွာ ဘောလုံးပြိုင်ပွဲ ယှဉ်ပြိုင်ကစားနေစဉ်အတွင်း ဦးခေါင်းထိခိုက်မိပြီး ဦးခေါင်းဒဏ်ရာကို အင်္ဂါနေ့မှာ ခွဲစိတ်ကုသမှု ခံယူခဲ့ကေလည်း ကြာသပတေးနေ့ မွန်းတည့်ပိုင်းမှာ သေဆုံးလာစွာ ဖြစ်ပါရေ။ ဘီလီဗီဂါစွာ ပြီးခဲ့ရေလက ချန်ချက်စတာစီးတီးအသင်းကို ပြောင်းရွှေ့ခဲ့ပြီး ကုန်ခဲ့ရေ စနေနေ့က ဝင်းဂိတ်အန်ဘန်စ်လီအသင်းနဲ့ အင်္ဂလန် သတ္တမအဆင့် ပွဲစဉ်အဖြစ် ယှဉ်ပြိုင်ကစားနေစဉ် ကွင်းကရိုက်နေရင်းနဲ့ တိုက်မိမနာ ဦးခေါင်းမှာ ဒဏ်ရာရခဲ့ရေလို့ သတင်းတိမှာ ဖော်ပြထားစွာပါ။ အင်္ဂလန်ကစားသမား ဘီလီဗီဂါစွာ အသက် 14 နှစ်မှာ အာဆင်နယ် အကယ်ဒမီသို့ စတင်ရောက်ရှိလာပြီးကေ အသင်းနဲ့အတူ ပရော်ဖက်ရှင်နယ်စာချုပ် ချုပ်ဆိုနိုင်ခဲ့ကေလည်း အသင်းကြီးအတွက် ကစားခွင့်မရခဲ့ဘဲ 2023-24 ရာသီကုန်မှာ အာဆင်နယ်နဲ့ လမ်းခွဲပနာ ချန်ချက်စတာစီးတီးကို ပြောင်းရွှေ့လာစွာ ဖြစ်ပါရေ။ ဟုတ်ပါရေ၊ ဒီနေ့အတွက် သတင်းတိကိုတော့ အကျွန်တော် မောင်နှမနှစ်ယောက်က ပြောပြပေးခဲ့စွာ ဖြစ်ပါရေ။ အကျွန်တော် Arakan Business Media က ထုတ်လွှင့်နေရေ သတင်းအစီအစဉ်တိကို Facebook Page အပြင် website, YouTube, Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပါရေ။ အာရက္ခပြည်သူပြည်သားအပေါင်း လက်ရှိရင်ဆိုင်ကြုံတွေ့နေကြရတဲ့ အခက်အခဲအကျပ်အတည်းတိက အကောင်းဆုံး တတူတူ ရင်ဆိုင်ကျော်ဖြတ်နိုင်မနာ တစ်မျိုးသားလုံး မျှော်လင့်နေကြတဲ့ အဖ အာရက္ခနိုင်ငံတော်ကြီးကို အလျင်အမြန်ဆုံး ပိုင်ဆိုင်နိုင်ကြပါစေကြောင်းလည်း ကျွန်တော်တို့ Arakan Princess Media ညီအစ်ကိုမောင်နှမတို့က ဆုတောင်းမေတ္တာပို့သပေးလိုက်ရပါတယ်။ သတင်းတိကို အစကနေ အဆုံးထိ နားထောင်အားပေးခဲ့လို့လည်း ကျေးဇူးအထူးတင်ရှိပါတယ်။